ພີ່ຈະໂອນໃຫ້ເງິນ 40 ລ້ານ. ບໍ່ ຄົນນັ້ນດ້ວຍນະ ຄົນນັ້ນແລ້ວນະ ຖ້າມີຕັງກໍມາສົ່ງໄວໆ. ເອີ ໜ້າຊິຫຼອກໃຫ້ໃຈດີດີໃຈມັ້ງ. ບໍ່ ມື້ນັ້ນລາວກໍທັກຂ້ອຍແລ້ວວ່າ ເອົ້າ ລາວວ່າພີ່ຈະໃຫ້ເງິນ ລາວວ່າ 40 ລ້ານ ໃຫ້ ຢ້ານເດ້ພີ່ນ້ອງ ລົດຫຼາຍຊ້ຳ ກຳລັງຫ້າວກັບລົດນີ້. ອໍ ນ້ອງສີຜົມ ໃຫ້ໄປປ່ຽນສີຜົມ. ໂດຍ ເປັນສີດຳ. ສາວ ຄຸນຄູເຕືອນແລ້ວເດ້ນີ້ເນາະ. ຄູເຕືອນແລ້ວ. ເອີ ມັນກໍບໍ່ງາມຄືວ່າຫັ້ນແຫຼະ ເປັນນັກຮຽນເນາະ ກົດລະບຽບ. ເອີ ມັນກໍ ໄຫຼພີ່ນ້ອງໄຫຼ. ສະບາຍດີ ປະລ້ຽງ ປະກອງມີ. ເຮັດຫຍັງເຮີ້ຍ ເມນູຫຍັງນີ້? ເຮັດເຂົ້າປຸ້ນ. ເຮັດອັນນັ້ນ. ຫາ? ນ້ຳຢາເຂົ້າປຸ້ນ. ອໍ ເອົາ ໂຊສີມື ກັບລຸງເຮົາເຮັດນີ້ເຊື່ອຢູ່ພີ່ນ້ອງເອີຍ. ເອີ ຫາຜູ້ຊ່ອຍເນາະ. ລວກແລ້ວບໍ່ລຸງນະ? ສະບາຍດີ. ແມ່ນຫຍັງນຳ? ເປັນຫຍັງ? ນ້ອງວ່າຈາ ຈາ ຈາກໃຫ້ນ້ອງຈາຕິລູກ. ຢາກຫຍັງນະ? ຢາກຈ້າຂະໜົມນີ້. ມາຍິງແງະໂລແຖວກັນ ຕັ້ງລັດຕະເຮົາ. ເປັນຫຍັງ? ຕັ້ງລັດ. ໃຊ້ເຈລີໄປທາງໃດແຫຼະ? ບໍ່ ຕຳກະທຽມໃຫ້ລູກ. ເອີ ຕັ້ງລັດຕະເຮົາ ຕໍ່ກັນ. ເອົາ ທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງກັນເບິດສູ່ຜູ້ສູ່ຄົນ ພີ່ນ້ອງເດີ ພົບເຈີກັນເນາະ ພ້ອມກັບທາງນ້ອງໆເພິ່ນ ຕຽມເຮັດກິນວ່າຊັ້ນ ຫຼືວ່າທຳນ້ຳຢາຂະໜົມຈີນ ຫຼືວ່າເຂົ້າປຸ້ນ ໄປລ້າງ ເນາະ ຊ່ອຍກັນເນາະ. ຮະ? ບໍ່ ເຈົ້າເອົາຖອກໃສ່ຖ້ວຍກ່ອນລູກ ຈຶ່ງຕຳໃໝ່ອັນນັ້ນນະ ມັນລະອຽດຍັງ. ມາປັດໄກ່ຢູ່ນຳແມ່ຕະຈິງກໍໄດ້ບໍ່? ຮະ? ໄດ້ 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 ໄປລ້າງໄກ່ ໄດ້ເບິດ ໄດ້ເບິດ ໄປລ້າງໂລດ ເປັນຫຍັງດອກ. ເອີ ແຮງສຳບາຍແລ້ວ ມັນໃກ້ ໂດຍ ເນາະ ມັນໃກ້ແລ້ວ ເພາະວ່າ ແມ່ນ ລ້າງໄກ່ຊິດີນ້ຳກໍ ໂອ້ ໂອ້ ຮ້າຍເດ້ເນາະ. ໂອ້ ບໍ່ໄດ້ໃດ. ເອີ ລຸງຊ່ຳຈັກເປັນຄົນເອົາເຂົ້າໃຫ້ນະ. ຂ້ອຍຢູ່ແລ້ວ ໂດຍ ໄດ້ຢູ່ຊັ້ນ ບໍ່ເປັນຫຍັງດອກ. ໄປນຳ ໄປລ້າງ ເອີ ຕີນໄກ່ພີ່ນ້ອງເອີຍ. ເຈົ້າເອົາຖ້ວຍມາເທໃສ່ນັ້ນ ໃສ່ຕົວທີ່ມັນນັ້ນນະ. ເອົາແນວກະດາງເລີຍ. ເປັນຫຍັງ ເປັນຫຍັງນະ? ຫາຫຍັງນະ? ອາເກ ກໍແບ່ງຕັງເຕົາວີ ຈຳເຕຕະເຈຍເຕົາໝົກວີແກ ອັນເຮົາເຕກຸຍ. ຫາຫຍັງນະ? ຫາກຸນແຈລົດ ຫາກຸນແຈລົດ. ກຸນແຈລົດບໍ່ເຫັນບໍ່? ໄວ້ຢູ່ໃສຊະ? ເຫັນແລ້ວ ເຫັນແລ້ວ. ບວງວະ ລຸງວ່າຫຍັງ? ເອົາໄກ່ໄປລ້າງ. ເອີ ມາແຕ່ກິນຢູ່ເດ້ລຸງເອີຍ. ເອີ ມັນມັນຕິເຈົ້າ. ຂ້ອຍຊິຊື້ໄວ້ໃຫ້ຈັກ 10 ຖົງຢູ່ທົ່ວນີ້. ຊັ້ນໄດ້ບໍ່? ເອົາໄປລ້າງທັງໝໍ້ເລີຍເນາະ. ຖືໝໍ້ໄປແລ້ວກໍຖືກະຊາມມາ. ເອີ ອາລົມຍັງບໍ່ຄ່ອຍດີປານໃດໄດ໋ມື້ນີ້ ຂ້ອຍບອກແຈ້ງເອົາໄດ໋ ເນາະ. ຊ່າງວ່າແທ້ເດ້ບາດນີ້ ລົມບຸລີໄປນຳຕາມອາກາດບໍ່? ໂດຍ ອາກາດອົບເອົ້າແບບນີ້ນະ. ເອີ ເຮີ້ຍ ໄປ ໝໍ້ເພິ່ນເຮັດຫຍັງນະ? ເອົາ ໝໍ້ເຮົາກໍຕ້ອງເຮັດກັບອັນນີ້. ອັນນີ້ໝໍ້ເອື້ອຍລາວບໍ່ ຕົວນີ້ນະ? ມັນໝໍ້ເອື້ອຍອາລົມດີບໍ່? ບໍ່ແມ່ນ. ເອີ ອີກໜ່ວຍໜຶ່ງ. ເອົາຂອງເອື້ອຍລາວມາກໍໄດ້. ດຽວເອື້ອຍລາວນຳ. ເອົາໃສ່ ເທໃສ່ກະຊາມໄປເລີຍນະ. ເທໃສ່ກະຊາມແລ້ວໄປລ້າງບໍ່? ດຽວເພິ່ນໄປລ້າງນັ້ນ ຕົວນັ້ນໃສ່ໄກ່. ຕົ້ມຮຽບຮ້ອຍບໍ່ລຸງ? ບໍ່ລວກ ເອົາລວກເອົາຊື່ ກິນໄກ່ ຊີ້ນໄກ່. ໄປລ້າງ ຕຳມັນລະອຽດເດີລູກຫຼານເດີ ຕຳໃຫ້ມັນແຫຼກໆເດີ. ໂດຍ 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 ນັ້ນແຫຼະ. ໂອ້ຍ ໂອເຄແລ້ວນັ້ນ. ໂດຍ ແຫຼກຄືກັນ ເອົາມັນແຫຼກໆເລີຍ. ເອົາ ສະບາຍດີອ້າຍເດີ. ເອົາ ໂດຍ ເນາະ ຄົກກັບສາກມັນບໍ່ເຂົ້າກັນຈັກນິດໜ້ອຍເນາະ. ສາກນີ້ມັນ ສາກນ້ອຍຍາວ. ຄຳໃຫຍ່ໆນີ້ກໍໄຄຢູ່ດອກ. ເອີ ຊິໄດ້ເຂົ້າກັນນຳລຳແດ່. ໄດ້ໝູນໄປ. ແມ່ນ. ເອົາ ສະບາຍດີລະ ສະບາຍດີເນາະ. ຫາກະເລີກໂຮງຮຽນບໍ່? ເອີ ດີລະ ດີລະ. ບໍ່ທັນໄດ້ກິນເຂົ້າເຊົ້າຢູ່. ອົດເອົາເດີ ອົດເອົາ ຊ່ອຍກັນເຮັດພີ່ນ້ອງ. ເອີ ຕຳ ໂອ້ຍ ຕາຍ ຕຳລະອຽດຄັກຈັບ ຄັກລະ ຄັກລະ. ເຮົາກໍຕຳເອົາທີລະໜ້ອຍເອົາກໍໄດ້ຫຼະ ມັນຈັ່ງແຫຼກໄວ ມັນຈັ່ງລະອຽດໄວ ຕຳຫຼາຍມັນນານລະອຽດ. ກະທຽມພີ່ນ້ອງ ຈັ່ງພໍແຫຼະ ຈັ່ງວ່າຄືຊິບູດໆ ສະດອກໜ້າກໍໄດ້ ແຕ່ລະຄົນຍັງບໍ່ທັນໄດ້ຫິວ ຍັງບໍ່ທັນໄດ້ກິນເຂົ້າເນາະ. ຈັ່ງພໍພີ່ນ້ອງເອີຍ. ເອົາ ທາງເຈລີໄປໃສເກາະ ເຈລີນະ? ເພິ່ນໄປທາງໃດ? ສະບາຍດີເອື້ອຍ ສະບາຍດີ. ຮະ? ມີຫຍັງ ມີຫຍັງເລີຍໆ ຕົວະ ຕົວະແຕ່ລະບ່າວເນາະ. ອ້າວ ຂ້ອຍໃຫ້ລາວຍົກມື. ແນວມັນແຫຼະເນາະ. ສະບາຍດີ ແຕ່ປາກຊື່ມັນກໍບໍ່ໄຫວ ມັນບໍ່ງາມເນາະ. ແມ່ນຄວາມ ແຕ່ທາງບ່າວເຜິ້ງໄປທາງໃດຊະ? ບໍ່ຮູ້ ຢ້ານໄປໂຫຼດຄລິບ. ອໍ ເພິ່ນໄປອັບຄລິບ ຢ້ານລະເມືອແລ້ວ. ໂອ້ ໂຫຼດຄລິບຢູ່ເຮືອນ ໂຫຼດຄລິບຢູ່ເຮືອນພຸ້ນ. ຍາມໃດເດ້ຊິໄດ້ກິນບາດນີ້ເນາະ. ດຽວລາວກໍມາແລ້ວຫວາ. ບໍ່? ບໍ່ດົນເນາະ. ດົນ ດຽວມາ. ໃຈເຢັນ ໃຈເຢັນ. ທີມງານມາແລ້ວບໍ່? ຈັ່ງວ່າກໍຍັງບໍ່ເຫັນໃຜຢູ່. ມີທັງລະບ່າວນີ້ກັບລຸງເຮີມຫັ້ນ ຊິມາບ່າວເຜິ້ງເນາະ. ສາມຄົນ ມາ ທີມງານມາໜ້າຈະແຕ່ເຊົ້າພຸ້ນແຫຼະ ອາຈານລາວອະ. ມາແຕ່ເຊົ້ານະ. ເຈົ້າບໍ່ໄດ້ພໍ້ ເຈົ້າບໍ່ຊະ? ບໍ່ ບໍ່ພໍ້ເນາະ. ໄປຮຽນກ່ອນ. ໂອ້ ເອົາ ກະຊິມືດໆແດ່ໜ້ອຍໜຶ່ງພີ່ນ້ອງເອີຍ ຂໍໂທດຂໍອະໄພຫຼາຍໆ ພາບກໍໄດ້ສະທ້ອນແສງເນາະ. ເຮັດຈັ່ງໃດເດ້ເລື່ອງເສົານີ້ເນາະ ແມ່ນ້ອງໃຈດີ ຈະໄດ້ຍົກໄດ້ຍໍຢູ່ບໍ່ເດບາດນີ້ ມິດຊິມໆຢູ່ເດ້ພີ່ນ້ອງເອີຍ. ທັງງົບທີ່ຈະເຂົ້າມາເພີ່ມເຕີມເລື່ອງເຮືອນເຈົ້ານີ້ກໍໄດ້ ຍັງບໍ່ມີມາທາງໃດຕື່ມ ຊິໄດ້ຍົກໄດ້ຍໍຢູ່ບໍ່ເດ້ປີນີ້. ຖ້າວ່າບໍ່ໄດ້ຍົກໄດ້ຍໍກໍເຮົາຫາໝ່ອງໄວ້ໄດ້ເສົານີ້ເນາະ. ເອົາໄວ້ພໍມັນບໍ່ຕາກແດດ ຕາກຝົນ ເພາະວ່າຝົນຕົກໃສ່ລຸໃດກໍຄືເວົ້າຫັ້ນແຫຼະພີ່ນ້ອງ ຢ້ານມັນຜຸມັນພັງແຫຼະ ຢ້ານມັນແຕກນີ້ແຫຼະ. ເອົາໄວ້ ໄວ້ບ່ອນໝຸ່ນໆໜ້ອຍໆ ແລ້ວໄວ້ ເອົາໄວ້ຕາລ່າງຫັ້ນບໍ່? ໂດຍ ຕາລ່າງເຮືອນນະ. ມັນຊິວິດຢູ່ບໍ່ລະ? ບໍ່ແຫຼະ. ບໍ່ວິດ ບໍ່ວິດກໍເອົາສ່ວນໃດສ່ວນໜຶ່ງໃຫ້ມັນວິດກໍໄດ້ ແຕ່ອີກສ່ວນໜຶ່ງແລ້ວເຮົາກໍເອົາຜ້າມາຄຸມນະ ໄຄ ຄັກໆໆໆ. ບ່ວງກໍບໍ່ມີ ບ່ວງບໍ່ມີ. ມີຢູ່ບໍ່ບ່ວງເອື້ອຍ? ມີອັນດຽວ ມີອັນດຽວ. ເອົາມາເບິ່ງດູ ໃຫ້ຫຼ້າເພິ່ນຄວັດອັນນີ້ນີ້. ໂອ້ ມີແຕ່ລົດພີ່ນ້ອງເອີຍ ບຶ້ນໆຢູ່. ມີແຕ່ລົດ. ເອົາບ່ວງແຕ່ເຮືອນກໍມີ. ອ່ະ ເບິ່ງນ້ອງໆເຮັດອັນນີ້ກ່ອນພີ່ນ້ອງເອີຍ. ພີ່ນ້ອງເພິ່ນກໍ ໂອ້ຍ ໃສ່ເດ້ ຈັ່ງວ່າ ຄືຈັ່ງວ່າເຫັນອັນນີ້ ຄືຈັ່ງວ່າເຫັນຕິດຕໍ່ມາຫາທາງນ້ອງແຕງຈິງ ວ່າທີ່ຜູ້ໃຫຍ່ເພິ່ນຢາກຊ່ອຍທາງນ້ອງເຈດີວ່າຊັ້ນ. ຄົນນັ້ນກໍຄືກັນ ລາວທັກຫາຂ້ອຍນະ. ຮະ? ລາວວ່າ ດຽວພີ່ຈະໂອນໃຫ້ເງິນ 40 ລ້ານ. ບໍ່? ຄົນນັ້ນດ້ວຍນະ ຄົນນັ້ນແລ້ວນະ ຖ້າມີຕັງກໍມາສົ່ງໄວໆ. ໜ້າຊິຫຼອກໃຫ້ເຈດີດີໃຈມັ້ງ. ບໍ່? ມື້ນັ້ນລາວກໍທັກຂ້ອຍ ລາວວ່າ ເອົ້າ ລາວວ່າ ພີ່ຈະໃຫ້ເງິນ ລາວວ່າ 40 ລ້ານ ໃຫ້ນ້ອງລຽງດີໃຈຊື່ໆ. ຖ້າເຈົ້າຮູ້ໜັງສືໄທ ເອົ້າ ກໍຮູ້ແລ້ວເດ້ ຖ້າຂ້ອຍບໍ່ຮູ້ ຂ້ອຍຊິຂຽນເບີ. ຂ້ອຍຂຽນນຳເຈົ້າແລ້ວຂ້ອຍຮູ້. ເພິ່ນແຊັດມາຫາເຈົ້າບໍ່? ແມ່ນ. ອໍ ເພິ່ນວ່າຊິຊ່ອຍເຈົ້າ ເທົ່າໃດນັ້ນລະ? 40 ລ້ານ. 40 ລ້ານ. ແມ່ນ. ບັດນັ້ນລະ ເປັນທະຫານເດ້ ບັດນັ້ນລະ ແບບເຈົ້າຍິງຄົນ ເຈົ້າຄືເຊັດກັບຂ້ອຍໄດ້? ເອົາ ລາວວ່າ ລາວຍິງຄົນ ແລ້ວລາວຖ່າຍຮູບລະເບີດ. ຈັກວ່າຊິແມ່ນ ຈັກວ່າຊິແມ່ນຄົນຄົນດຽວກັນບໍ່ຈັກດອກ ພີ່ນ້ອງເອີຍ. 3-4 ມື້ເລີຍ. ເອົ້າ ບາດນີ້ນະ ຄົນຕາຍ ເຂົາວ່າຄືບໍ່ແມ່ນຮູບຄົນນັ້ນເດ້ ຕາຍ. ບັດນີ້ນະ ຕໍ່ມານະ ຂ້ອຍກໍມີເຟສແລ້ວ ເຟສເກົ່ານະ. ຕໍ່ມານະ ລາວແຊັດມາເປັນຜູ້ຍິງອີກ. ເປັນແມ່ ແຕ່ກ່ອນນະ ລາວເປັນຜູ້ຊາຍ ບັດນີ້ເປັນແມ່ຄົນອີກບໍ່ ກໍວ່າເປັນ ເບິ່ງ ລາວບ່າວຂໍເບິ່ງໄດ້ບໍ່? ໂທລະສັບໝົດແບດ. ມັນຊິແມ່ນຄົນຄົນດຽວກັນຢູ່ພີ່ນ້ອງເອີຍ. ຄົນດຽວແນ່ນອນ ທີ່ແຊັດມາຫາທາງບ່າວຕູນ ແລ້ວກະຄຸຍກ່ຽວກັບວ່າຈະ ຊ່ວຍ ວ່າຈະມາ ວ່າຈະຂ້າມມາຫາທາງນ້ອງກຶ ຫຼືວ່ານ້ອງລາພອນ ມື້ນັ້ນ ຢູ່ບ້ານເທີມໃຫຍ່. ຊື່ຫຍັງເພິ່ນລະ? ລາວບ່າວຈຳບໍ່ໄດ້ເລີຍ. ໜ້າຈະເປັນລູກພະຍາມັ້ງ. ລູກພະຍາບໍ? ແມ່ນ. ລາວວ່າ ໂທມາແຕ່ເຈົ້າບໍ? ບໍ່ແມ່ນ ລາວຂຽນ ລາວວ່າ ຖ້າ ແຕ່ກ່ອນນະ ລາວເປັນທະຫານແມ່ນບໍ່? ບັດນີ້ລາວແຊັດມາ ລາວວ່າໂທບໍ່ໄດ້. ບັດຕໍ່ມານະ ມື້ນີ້ເຫັນບໍ່ ລາວວ່າແຊັດໂທບໍ່ໄດ້ ມື້ອື່ນລາວໂທມາ ປ້າກໍວ່າໂທບໍ່ໄດ້ ຈັ່ງໃດເນາະ. ບໍ່ປາກຊ້ຳ ຂ້ອຍກໍປິດເດ້ເນາະ. ໂທມາແລ້ວບໍ່ປາກ. ໂທມາແລ້ວບໍ່ປາກຄົນອື່ນ. ບັດຕໍ່ມານີ້ໃສ່ຮູບຜູ້ຍິງ ແລ້ວກໍສົ່ງຮູບໄປ ໂດຍທີ່ສົ່ງຮູບເພື່ອຄົນອື່ນ ຄຸຍກັບບ່າວຕູນນະ ແລ້ວບອກໃຫ້ຂ້ອຍສົ່ງຮູບຂ້ອຍແດ່ ບັກຫຼາຍໆ ລາວໃຫ້ສົ່ງນະ. ເຈົ້າສົ່ງຢູ່ບໍ່? ບໍ່ ບໍ່ສົ່ງ. ແລ້ວບອກວ່າ ເອົາໄປ ລາວບອກວ່າ ແມ່ພີ່ຢາກໃຫ້ປ່ຽນຈາກເປັນນ້ອງຮັກ ກາຍເປັນຄູ່ຮັກໄດ້ໄໝ? ໄປວ່າໄມ່ໄດ້ ໄມ່ໄດ້ ຈະໄປ ພີ່ແຄ່ຈະເຈົ້າໄປ ໜູຍັງເລັກ ໜູຍັງນ້ອຍໆ ໜູຍັງບໍ່ໄດ້ຄວາມຮັກ ແລ້ວວ່າ ໜູຜ່ານການທົດສອບແລ້ວ. ເພິ່ນວ່ານະບໍ່? ຂ້ອຍຍັງບໍ່ຮູ້ຄວາມຮັກຈັກແນວໃດແນວໃດ ຂ້ອຍກໍບໍ່ຮູ້. ຕາຍຄັກບາດນີ້ພີ່ນ້ອງເອີຍ. ຄວາມຮັກ ວ່າຈະລາວ ຢາກມີຄວາມຮັກກັບເຈົ້ານີ້. ແມ່ນ ແລ້ວວ່າ ແມ່ພີ່ບອກວ່າ ຖ້າປ່ຽນຈາກນ້ອງຮັກກາຍເປັນຄົນຮັກໄດ້ໄໝ? ຄົນຮູ້ໃຈ. ປ້າຍ ບໍ່ລ້ຽງ. ໂອ້ ບໍ່ໄດ້ ບໍ່ໄດ້ ແລ້ວວ່າ ພີ່ເຫັນຄົນອາຍຸ 13 ທີ່ບ້ານຂອງພວກໜູເອົາຜົວໝົດແລ້ວ ຄືວ່າ ແຕ່ໜູໄມ່ຢາກເອົາຜົວ ກໍໄປກິ ຂ້ອຍວ່າ ໂອເຄ. ໂອ້ ເປັນ ຂ້ອຍວ່າ ຂ້ອຍບໍ່ຢາກເອົາຜົວ ຂ້ອຍບໍ່ຢາກ ຍັງຮຽນຢູ່ ຂ້ອຍວ່າ ຍັງມັກຢາກຮຽນ. ເພາະວ່າ ຄົນອື່ນນະມັນຕ່າງກັນ. ຍັງພໍເນາະ. ເອົາອີກ ເອົາອີກໜ້ອຍໜຶ່ງ ນະ ມາປຶບເລີຍນີ້. ເອົາ ຊິແມ່ນອັນນີ້ບໍ່? ແມ່ນແລ້ວ ແມ່ນຜູ້ນີ້ແຫຼະ ຜູ້ນີ້ ນີ້ແຫຼະ ແມ່ນແລ້ວ ວ່າຕູນຮູບຜູ້ນີ້ແຫຼະ ລາວທັກຂ້ອຍນະ. ຮູ້ລະ ຮູ້ລະ ໂອເຄ ພີ່ນ້ອງເອີຍ. ບໍ່ຕູນຜູ້ນີ້ແຫຼະວ່ານະ ວ່າຊິສົ່ງເງິນນະ 34 ລ້ານໃຫ້ນະ. ແຕ່ບໍ່ຕູນກໍໄດ້ລົມຢູ່ ພີ່ນ້ອງເອີຍ ກັບອັນ FC ເພິ່ນທ່ານນີ້ເນາະ ກະເພິ່ນໃຫ້ບໍ່ຕູນເອີ້ນນ້ອງ ເອີ້ນ ບໍ່ຕູນບໍ່ກ້າເອີ້ນ ເພາະວ່າອາຍຸຫຼາຍລະ. ບໍ່ຕູນ ລາວນະຖາມບັນຊີເຫັນບໍ່? ຂ້ອຍວ່າມີບັນຊີບໍ່ບຸນ ວ່າຫາບໍ່ເຈີ. ບັດນີ້ເຂົາເຈົ້າວ່າຫາເຫັນແລ້ວບໍ່? ຫາເຫັນແລ້ວ ເງິນນະມີໂຈນປຸ້ນແລ້ວ ລາວວ່າ ປູ້ ຖ້າເຫັນຄລິບນີ້ໄປຝາກເຖິງແດ່ເດີ. ຝາກເຖິງໄດ້ໄໝ? ຢ່າຫຼອກລວງເດັກນ້ອຍຫຼາຍ. ລາວບໍ່ໄດ້ຫຼອກເດ້ ລາວຍັງບໍ່ໄດ້ເວົ້າຫຼອກເນາະ. ເອົ້າ ລາວຕຸ ລາວວ່າຊິສົ່ງເງິນໃຫ້ຈີດີເນາະ ໃຫ້ຈີດີດີໃຈ. ເອົ້າ ລາວກໍຍັງຄົ້ນຄວ້າເນາະ. ເອີ ຍັງໄປຄົ້ນຄວ້າລະ ລາວວ່າເງິນນະໂຈນຂະໂມຍໄປໝົດແລ້ວ ລາວວ່າ. ເອົາ ພີ່ນ້ອງເອີຍ ຊິວ່າຈັ່ງໃດເນາະ. ເຮີ້ຍ ໃຜມາບາດນີ້ເຮີ້ຍ? ປາດໂທ້ ຍັງແບ້ຂີ່ລົດເມນີ້ ໂອ້ ເບິ່ງນະພີ່ນ້ອງ ແບ້ຂີ່ລົດເມ ເທິງຫຼັງຄາພຸ້ນ. ໂອ້ຍ ພຸ້ນນະ ຄັກອີ່ຫຼີນີ້ ບໍ່ແມ່ນວ່າຂີ່ແຕ່ຄົນໃດ ແບ້ກໍຂີ່ ຄັກໆໆ. ໂອ້ ພໍ່ໃຫຍ່ນ້ອຍມາແລ້ວ. ເອີ ແບ້ຂີ່ລົດເມ ແມ່ນຫຍັງນະເອື້ອຍ? ລ້າງແລ້ວ ເອົາອັນດຳໆມັນອອກເດີ ເອົາແຕ່ຂາວໆມັນນະ. ເອີ ເປີດນ້ຳໃສ່ ແມ່ນບໍ່ເອົາ ສະລາວ ສະລາວໃສ່ກັບນ້ຳ ແລ້ວກໍເອົາແຕ່ໂຕຂາວໆມັນນະ. ໂດຍ ຮະ ແຊບບໍ່? ລາວບ່າວເຫັນແລ້ວໝ່ອງເພິ່ນເຮັດນີ້ ແຕ່ວ່າຂ້ອຍມັກລວກ ລວກ ຢາບໍ່ໄດ້ເວົ້າເດ້ນີ້ນະ ກົວມັນຈະງອກໄດ້ນີ້ ສີດຢາ. ລາວບ່າວເຫັນແລ້ວໝ່ອງເພິ່ນເຮັດ ສີດຢາເລີຍເນາະ ຄັນບໍ່ສີດ ໃຜສີດມັນຊິໄດ້ກິນຢູ່ ເຄມີ ເຄມີລ້ວນໆ ອັນຕະລາຍຢູ່ເນາະ. ກິນດິບ. ເອີ. ແລ້ວແຕ່ຄົນມັກເນາະ. ແມ່ນ. ແຕ່ຂ້ອຍມັກມັນຕອນເຂົາລວກ. ເອົາ ຈັ່ງໃດກໍຢ່າໄປໃຫ້ຄວາມຫວັງເພິ່ນເດີພີ່ນ້ອງເດີເນາະ. ອັນຖ້າຫາກວ່າໄດ້ເບິ່ງໄດ້ຊົມຢູ່ ກໍຢ່າຕົວະນ້ອງໆເພິ່ນຫຼາຍເນາະ FC ຜູ້ທີ່ນ້ອງເພິ່ນເອີ່ຍເຖິງນີ້ແຫຼະພີ່ນ້ອງເອີຍ. ກໍ ຄົນນະ ເຂົາຢາກໂອນເງິນໃຫ້ແທ້ ເຂົາກໍຕ້ອງບໍ່ໄດ້ທັກເຮົາຊ້ຳເດ້. ເຂົາໃຫ້ຊື່ໆ. ຄັນເຂົາຊິໂອນນະ ມີແຕ່ຢູ່ໄຊບຸນ. ນະບ່າວ ບໍ່ໄດ້ຮູ້ຕົວຕົນ. ໂດຍ ຄັນຄົນຢາກໂອນໃຫ້ເຮົານີ້ ເຂົາບໍ່ໄດ້ເວົ້ານຳເຮົາເລີຍ. ໂອ້ຍເນາະ ຢ່າວ່າແນວໃດພີ່ນ້ອງເອີຍ. ເອົາ ກະໃຫ້ເບິ່ງຫັ້ນແຫຼະເນາະ ເຕືອນນ້ອງໆເພິ່ນ ບໍ່ຕົນກໍໄດ້. ມັນກໍມີຜູ້ຫວັງດີ ຜູ້ບໍ່ຫວັງດີ ມັນກໍມີເຍອະແຍະ ທຸ່ມເທທົ່ວໄປ. ເຫັນບໍ່ ມັນກໍມີຄົນຮັກ ແລະ ຄົນແພງ ຄົນຊັງ ກໍປະປົນກັນເນາະ. ມັນກໍ ເພາະສະນັ້ນແລ້ວ ໃນການໃຊ້ໂທລະສັບ ແຕ່ລະຜູ້ແຕ່ລະຄົນເດີ ໃຫ້ມີສະຕິ ຊິເຮັດຫຍັງກໍໃຫ້ລະມັດລະວັງ. ທາງລາວບ່າວກໍເຕືອນໄດ້ສ່ຳນີ້ແຫຼະ ເພາະວ່າທາງຊຸມເຈົ້າກໍ ໂອ້ຍ ຫຼາຍ ຍັງອີກຫຼາຍຢູ່ ກ່ຽວກັບໂລກໂຊຊຽວນີ້. ເພາະສະນັ້ນແລ້ວ ລະກໍໃຫ້ລະມັດລະວັງໃນການໃຊ້ ເພາະວ່າຄົນເຮົາຮູ້ໜ້າບໍ່ຮູ້ໃຈ ຄືວ່າຫັ້ນແຫຼະເນາະ ຮູ້ໜ້າບໍ່ຮູ້ໃຈ ໃຫ້ສຶກສາໃຫ້ດີໆເນາະ ກ່ອນຊິເຮັດຫຍັງລົງໄປພີ່ນ້ອງ. ຫຼາຍເຕີບບາດນີ້. ໂອເຄແລ້ວ ນຽນໆໄປອີກ ໃຫ້ມັນຕຳໃຫ້ລະອຽດ. ພາເບິ່ງວ່າລະອຽດໆ. ກິນຈັ່ງໃດນີ້ເນາະ. ຊື້ບໍ່ເຄັງ? ຮະ ບໍ່ຮູ້ຄືກັນລະ ບ່າວກໍໄດ້ເນາະ. ປ້າ ເພິ່ນຄືຕັດໃຫ້ຕົ້ນໄດ້ນັ້ນ? ໂຊລາຕັດ. ໂອ້ ລາວຊິເຮັດຫຍັງອັນນີ້ນະ? ໂອ້ ເບິ່ງໝາກຂາມນະ. ເຮີ້ຍ ເບິ່ງໝາກຂາມນະ ດອກບັກຫຼາຍໆໜຶ່ງ. ມັນກໍບໍ່ມີຮົ່ມແລ້ວບາດນີ້. ໂອ້ຍ ພີ່ນ້ອງເອີຍເນາະ. ຄົນແຖວນີ້ມີແຕ່ທຳບ້ານໝົດເລີຍ ເນາະ. ມື້ໃດເຈົ້າລະ ເຮືອນເຈົ້າຊິເກີດນີ້? ຮະ? ມື້ໃດເຮືອນເຈົ້າຊິເກີດ? ຍັງບໍ່ມີຢູ່. 10 ປີ ສີ່ຊາດ. ໂອ້ຍເນາະ ຢ່າເວົ້າຊັ້ນກວ່າ. ເອົາອີກເຄສໜຶ່ງພີ່ນ້ອງເອີຍ ຄືທາງນ້ອງລ້ຽງເນາະ. ນີ້ກະໜ້າສົງສານພີ່ນ້ອງ ຄືວ່າແນວໃດເນາະ ກະຍັງບໍ່ມີວີ່ແວວເລີຍເນາະ. ສາກໄອໂຟນກູ ກູສາກໄອໂຟນກູ. ຢາກໃຫ້ໄລ່ແຫຼະ ທາງບໍ່ຕູນກໍໄດ້. ກູຢາກສາກເຕັມຖືກູ. ຕະເບີນ ເຮີ້ຍ. ແລ້ວລະບໍ່ບາດນີ້ ເຈົ້າຕຳແລ້ວແຫຼະ? ແລ້ວ ແລ້ວ. ມີແຕ່ຫານັ້ນແຫຼະ ຖ້ວຍກວບໄວ້ຫຼາຍ. ເຮົາຮັກສານີ້ກ່ອນ. ຮະ? ເຮົາຮັກສານີ້ກ່ອນ. ຮັກສາ ເອົາອັນ ເຮົາຕ້ອງເຮັດໃຫ້ມັນສະອາດກ່ອນ. ໂດຍ ຖືກແລ້ວ ຖືກແລ້ວ. ເບິ່ງໄດ້ ຂວ້ຳໄດ້ ຕັ້ງຢູ່ລຸ່ມກໍໄດ້. ທາງເຈລີໄປໃສ ມາແລ້ວບໍ່? ໄປຫຍັງຫັ້ນນະ? ບໍ່ຮູ້ແຫຼະ. ໄປເຝົ້າໂຮງງານບໍ່? ໃຈບອກບໍ່ຖືກເດີ. ໄປອີກແລ້ວ. ຂັບລົດກໍຍາດກັນເດ້. ປ່ຽນກັນ ປ່ຽນກັນຂັບ. ມີແຕ່ວ່າຂັບ ໃຜຂັບກໍໃຫ້ລະມັດລະວັງ ຢ້ານລົດຢ້ານລາງ. ໄປໃສຕໍ່ບາດນີ້? ເບິ່ງລົດເດີ. ໄປທາງໃດ? ຮະ? ໄປໃສນັ້ນ? ໄປເອົາຫຍັງ? ໄປຫາ ເອົາໄຟໄດ້ ບໍ່? ຢູ່ໃສ? ຢູ່ໂຮງງານ ຢູ່ໂຮງງານບໍ່? ໄປເອົາຊັ້ນ ເບິ່ງລົດເບິ່ງລາງເດີ. ໂອເຄ ໂອເຄ ຄ່ອຍໄປຄ່ອຍມາ. ຢ້ານເດ້ພີ່ນ້ອງ ລົດຫຼາຍຊ້ຳ ກຳລັງຫ້າວກັບລົດນີ້. ປັດເທເວີເດ້ ນະ ບໍ່ວ່າເດີເຄີຍ. ເອົາແນວນັ້ນບໍ່? ມັນບໍ່ມີແນວປັດ ບໍ່ມີແນວປັດ. ໂອ້ຍເນາະ ປັດໃສ່ຖົງຢາງ. ປັດອອກ ເອົານັ້ນກໍໄດ້. ນັ້ນແຫຼະ ໄລ່ແລ້ວ ທາງນີ້ກໍໄດ້. ໄລ່ຫຼາຍໆ ໄລ່ແລ້ວ. ເດ້ ໄມ້ພອຍອັນນັ້ນນະ ນາງ ນີ້. ເອີຍ ບໍ່ເຫັນລະບາດນີ້. ຫ້ອຍຕົ້ນຢູ່. ເອົາ ໄປຮຽນຊ່ວງບ່າຍນີ້ປະມານຈັກໂມງນາງ? ບໍ່ໄດ້ໄປຮຽນ ຄູໃຫ້ໄປຍ້ອມສົບ. ຮະ? ຄູພາກ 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 ຄູໄປແປງລົດ. ອໍ ໄປຍ້ອມສີຜົມ ໃຫ້ໄປປ່ຽນສີຜົມ. ໂດຍ ເປັນສີດຳ. ສາວ ຄຸນຄູເຕືອນແລ້ວເດ້ນີ້ເນາະ. ຄູເຕືອນແລ້ວ. ມັນກໍບໍ່ງາມຄືວ່າຫັ້ນແຫຼະ ເປັນນັກຮຽນເນາະ. ກົດລະບຽບ. ມັນກໍ ຈະໄດ້ກ່ອນໄປ ກິນເຂົ້າກິນນ້ຳກ່ອນໄປ ຈັ່ງຄ່ອຍຈັ່ງໄປຍ້ອມເນາະ. ດີແລ້ວ ດີແລ້ວເນາະ. ເພິ່ນໃຫ້ຍ້ອມກັບຄືນມາເປັນສີດຳຄືເກົ່າ ໃຫ້ມັນງາມຄືເກົ່າ. ນີ້ ເພາະວ່າເຮົາເປັນນັກຮຽນເດ້. ສີແດງຈັກມັນເປັນສີ ມັນ ອັນນີ້ມັນສີໄວລຸ້ນໂພດ ອັນນີ້ ເຫັນວ່າກໍໄດ້ເນາະ. ເອົາຖ້ວຍນະກວບໄວ້ລະ ເອົາຖ້ວຍອີກໃບໜຶ່ງນະກວບໄວ້. ຢ້ານຂີ້ຝຸ່ນຕົກ. ເອົາຈານກວບໄວ້. ໂອເຄ ຮັກ ຮະ ຮຽບຮ້ອຍແລ້ວບໍ່? ລຸງເພີ່ມບໍ່? ໃຊ້ໄດ້ເລີຍ ເພິ່ນໄດ້ຢູ່ແລ້ວ. ໂອ້ຍ ຂອບໃຈຫຼາຍ ໆ. ແມ່ນຫຍັງ? ມາຕູ້ເຮັດແບບນີ້ບໍ່? ຮະ? ນີ້ບໍ່? ອັນນີ້ນີ້ຊິເຮັດໄດ້ໃດອັນນີ້? ຊອຍອັນນັ້ນຫັ້ນບໍ່? ນີ້ບໍ່? ຊອຍແບບນີ້ບໍ່? ຂ້ອຍບໍ່ຮູ້ເດ້. ນີ້ໄດ້ ຕົ້ມເອົາ ເຮັດໄດ້. ອັນນີ້ເພິ່ນ ມັນມີໂຄງການວ່າໄດ້ສາໄກ່ ບໍ່ຮູ້ບໍ່? ບໍ່ໄດ້ກິນ ແມ່ເອງກິນ ກິນແມ່ເຂົາເຮັດບໍ່? ຊິຕົ້ມຕົວະ. ນີ້ບໍ່ ໄປນີ້ບໍ່? ບໍ່ໂດນ. ຮະ? ເອົາ ເຮົາເຮັດໃຫ້ມັນລຽບໆ ບາງໆ ອັນນີ້ລະ. ເຮົາຜ່າເຟືອງກໍໄດ້ ແລ້ວກໍສັບໃຫ້ມັນຄ້າຍໆ ຄືສັບຄືອັນນີ້ນະ ຊອຍໃຫ້ມັນບາງໆ ຄືເສັ້ນໝາກຫຸ່ງກໍໄດ້. ໄດ້ບໍ່? ເຮັດຄືເສັ້ນໝາກຫຸ່ງກໍໄດ້ຫຼາຍ. ແລ້ວຄ່ອຍບີບ ບີບ ບີບອອກ ບີບອອກ. ອັນນີ້ໜ້າຊິໄດ້ຢູ່ເນາະ. ເອົາເຮັດເບິ່ງ ສັບຜ່າເຟືອງກໍໄດ້. ບໍ່ລ້ຽງ. ໃຜເອີ້ນນະ? ປະຕູບໍ່? ລູກເອີມຢູ່ໃສ? ນອນໃນກີ້. ໂອ້ຍ ເບິ່ງ ເອີ້ນຖາມໃຫ້. ເຮັດນ້ອຍໆ ບາງໆ ກັນໄດ້ຫຼາຍ. ຫຳໄປເອົາກະໂຕກໄປ. ທີ່ຈິງເຮັດອັນນັ້ນກໍໜາໂຄໂພດ. ເອົາແບ່ງ ແບ່ງອອກ. ໄດ້ຢູ່ດອກ ຂໍໃຫ້ມັນອັນນັ້ນ ບໍ່ຍາກດອກ ດຽວມັນກະ ແຂ້ວແຕ່ລະຄົນນີ້ກະເຕັມປາກຢູ່ເດ້. ວ່າຊິຫຍ້ຳບໍ່ໄດ້. ໃຫ້ໄດ້ບາງ ມັນຈຶ່ງແຊບ. ໂດຍ ບາງບໍ່? ຂ້ອຍຊິເຮັດໃຫ້ເບິ່ງວ່າ. ເອົາ ອົດເອົາພີ່ນ້ອງເອີຍ ໃຈເຢັນໆ ດຽວຖ້າກິນນຳກັນເນາະ. ເອົາກະຊາມາກະໂຕກມາລະເອີຍ. ฉัນທຳເກັ່ງກວ່າໃຜເລີຍນະ. ແລ້ວກໍບີອອກນີ້ ມັນອັນນັ້ນກໍໄດ້. ເຮົາລ້າງກ່ອນເດ້. ແລ້ວຈັ່ງລ້າງ. ນີ້ ເຮົາລ້າງເລີຍ. ມັນໄດ້ບໍ່ສ່ຳຂ້ອຍນີ້? ກໍເຮັດມັນພໍດີອັນນັ້ນໄດ້ຫຼາຍ. ພໍດີຄຳ. ໂດຍ ເຮັດພໍດີຄຳຫັ້ນແຫຼະ. ຮ້ອນບໍ່ຫຳ? ໄປຫາຫາງມິ່ມ. ໄດ້ບໍ່? ບໍ່ນັ້ນ ມັນຍັງບໍ່ເປັນ. ມັນຍັງບໍ່ເປັນຊ້ຳ. ບໍ່ມີຫົວນ້ຳບໍ່? ພໍຢູ່ບໍ່ຫາງມັນນະ? ພໍ. ຍັງບໍ່ມີຫົວນ້ຳ. ຫາງໃຫຍ່ຢູ່ບໍ່? ຫາງໃຫຍ່ບໍ່? ໃຫຍ່ສ່ຳໃດ? ໂອ້ ຄັກ ຄັກແລ້ວຊັ້ນ. ຍາວມີແຕ່ກິນເຂົ້າອີ່ມກ່ອນ ແລ້ວຈັ່ງຄ່ອຍໄປຍ້ອມສີຜົມກັບຄືນມາ. ນ້ອງໃຈດີເດ້ຊະ? ບໍ່ຮູ້. ເພິ່ນໃຫ້ຍ້ອມ. ຮະ? ລາວວ່າຊິຂ້ອຍ ລາວວ່າຢ່າກັນ. ຮະ? ແມ່ນລະ ອັນໃດລະ? ແມ່ນຊິຊັກ ກູຊັກລະລະ. ມີແຕ່ວ່າ ຂ້ອຍຊິຊັກອັນລະລະ ບຽດ ບຽດແງະ. ຄຳຍ້ອມກໍຍ້ອມນຳກັນຫັ້ນແຫຼະ ໃຫ້ມັນກັບຄືນມາ. ເຕືອນແລ້ວເດ້. ຄັນຄືວ່າຄັນບໍ່ຍອມນີ້ນະ ບໍ່ມາກໍໄດ້ໂຮງຮຽນ. ເພິ່ນ ເພິ່ນ ເຮົາກໍຕ້ອງຍອມ. ຕ້ອງຍອມ. ເຮົາກໍຮູ້ວ່າມັນເປັນກົດລະບຽບ. ແມ່ນ. ແຕ່ມັນບໍ່ມີເວລາມື້ນັ້ນ. ເອົາ ແລ້ວຈັ່ງຄ່ອຍອັນໄປຍ້ອມກິນເຂົ້າອີ່ມ ຍ້ອມເບິດສອງຫັ້ນແຫຼະ. ດຽວມັນຊິນັ້ນ ເພາະວ່າຮຽນນຳກັນ. ປະຕູນບອກກິນ. ຮະ? ບໍ່ກ້າບອກ ບໍ່ກ້າບອກນ້ອງເຈດີ. ສາວຄູເພິ່ນບໍ່ໄດ້ບອກບໍ່ຊະ? ບອກຢູ່. ຜູ້ຊາຍເດ້ ບໍ່ແມ່ນສາວຄູເດ້. ອໍ ຄົນນາຍຄູເພິ່ນນັ້ນ. ໂອເຄ ດຽວລາວບ່າວຊິ ບອກໃຫ້ ຖາມເບິ່ງໃຫ້. ຍ້ອມນະ ຍ້ອມນຳກັນຫັ້ນແຫຼະ ໃຫ້ມັນສີດຳຄືເກົ່າ. ເພາະວ່ານາຍຄູເພິ່ນກໍເຕືອນແລ້ວພີ່ນ້ອງ. ບໍ່ເອົາແລ້ວເຮີ້ຍ ໂຕເປັນນັກຮຽນເນາະ. ແຕ່ຂ້ອຍຍ້ອມ ຂ້ອຍເສື້ອພັງໝົດ. ເອີ ເພິ່ນເປັນນັກຮຽນແລ້ວກໍບໍ່ໄດ້ແລ້ວ ວ່າຕ້ອງເຮັດລະບຽບຮຽບຮ້ອຍຫັ້ນແຫຼະ ມັນງາມຫັ້ນແຫຼະ ວ່າຊັ້ນຊະ. ເພິ່ນໃຫ້ຍ້ອມສີດຳຜົມນະ. ໂອເຄ ພີ່ນ້ອງເອີຍ ບ່າວຕູນຂໍຕົວຈົບຄລິບ ປິດຄລິບກ່ອນເນາະ. ຈັ່ງໃດກໍຂອບບຸນຂອບຄຸນຫຼາຍໆ ທີ່ເຂົ້າມາເປັນກຳລັງແຮງໃຈເນາະ ຊັບພອດທາງບ່າວຕູນໂດຍຕະຫຼອດມາ ເບິ່ງຄລິບໃໝ່ໂດຍບໍ່ຂ້າມໂຄສະນາ ບໍ່ປະບໍ່ຖິ້ມ. ຢູ່ດີມີແຮງພີ່ນ້ອງ ລ່ຳລາແຫຼະ ເຈີກັນຄລິບໜ້າເດີພີ່ນ້ອງເດີເນາະ. ໄປລະ ສະບາຍດີປ້າລຸງ ສະບາຍດີ ສະບາຍດີ. ໃຫ້ອີ່ຫຼ້າເພິ່ນ ໃຫ້ທາງອີ່ຫຼ້າເພິ່ນເຮັດ ຢາກເຮັດກິນກ່ອນເນາະ. ພົບເຈີກັນພີ່ນ້ອງ ຢູ່ດີມີແຮງ ສະບາຍດີເດີ.